ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ୍ କରୁନ୍। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ରାଧା କୃଷ୍ଣଙ୍କର ବାଲ୍ୟ ବିବାହ କଥା ତମକୁ ମନେ ପଡୁଛି? ବାଲ୍ୟ ବିବାହ? ହଁ। ଇ ବାଲ୍ୟ, ବାଲ୍କେ ବି ବିବାହ କରସନ୍ କି ସଖା? ଛୁଆ ଥିଲା ବେଲେ। ଛୁଆ ଥିଲା ବେଲେ ସେ ଖେଲନା ବୁଲା ହେନ୍ତି ତ ମୁଇଁ ତୋର ନାନୀ ସାଙ୍ଗେ କେତେ ଥର ବିହା ହେଇଛେଁ। ଓହୋ, ବାଲକಂ ଗଚ୍ଛତି ପୀତଗଜଂ ପଗତି, ମାନେ ବାଲକ ବିବାହ। ହଁ। ବାଲକ ବେଲେ ଆମର ଓଡ଼ିଆ, ବାଲ୍ୟ ବେଲେ ସାହିତ୍ୟ ଭାଷା। ଛୁଆ, ଛୁଆ ମାନେ ଗୋ। ଛୁଆ, ଛୁଆ ଗୋ। ଛୁଆ ଥିଲା ବେଲର କଥା ଟିକେ ମନେ ପକେଇ କରି ମତେ କହ ନାଇଁ ଗୋ। ହଁ, ହଁ। ରାଧା କୃଷ୍ଣର ବିବାହ ଚରିତ୍ର। ହଁ। ହଏ ଗୋ ମାଇ, ଭଞ୍ଜା ହେଲେ ମୁଇଁ କମ ସେ କମ ଘରକେ ଟିକେ ନେଇଥିତ ଗୋ ମାଇ। ଭଞ୍ଜା ଗୋ, ଭଞ୍ଜା। ଖାଲି କୁଲେ ଟିକେ ଧରିଥିତ। ଧର, ଘରେ ଜାଣା ଅଛେ, ଦହି, ସବରି, ଲବଣୀ ଜାଣା ଅଛେ, ସେଟା ଦେଇଥିଲେ ଖାଇଥିତି ମୁଇଁ। ଖାଲି ଖାଇବା, ଖାଇବା, ପେଟ ଫୁଲୁଛେ ଖାଇ ଖାଇ କରି ସରି ନାଇଁ ପାଇବା। ଯେଇ କଥା କହିଲେ ଘରକେ ନବ। କହ ତାହେଲେ। ଶୁଣ ଶୁଣ ପରାଣ ମିତ, ଶୁଣ ଶୁଣ ପରାଣ ମିତ, ଆହା। ଇଟା ରାଧା କୃଷ୍ଣଙ୍କର ବିବାହ ଚରିତ ଗୋ। ଶୁଣ ଶୁଣ ପରାଣ ମିତ, ଶୁଣ ଶୁଣ ପରାଣ ମିତ, ଇଟା ରାଧା କୃଷ୍ଣଙ୍କର ବିବାହ ଚରିତ ମାଇ। ଶୁଣ ଶୁଣ ପରାଣ ମିତ। ଆଗୋ ତୁମ ପକ୍ଷରୁ ଆଠ ଜଣ, ଆଗୋ ଆମ ପକ୍ଷରୁ ଆଠ ଜଣ। ତୁମ ପକ୍ଷରୁ ଆଠ ଜଣ, ଆଗୋ ଆମ ପକ୍ଷରୁ ଆଠ ଜଣ। ଆଗୋ ମିଶି 16 ଜଣ ହେଇଥିଲେ ତ। ଶୁଣ ଶୁଣ ପରାଣ ମିତ, ଇଟା ରାଧା କୃଷ୍ଣଙ୍କର ବିବାହ ଚରିତ ମାଇ। ଶୁଣ ଶୁଣ ପରାଣ ମିତ। ହଇ କି ରାଧା ମାଇ। ହଇ କି ବାପ ଧନ। ରାଧା କୃଷ୍ଣ ବିବାହରେ ତୁମ ପକ୍ଷରୁ ଆଠ ଜଣ, ଆମର ପକ୍ଷରୁ ଆଠ ଜଣ ମିଶିକରି 16 ଜଣରେ ବିବାହ ସମ୍ପୂର୍ଣ୍ଣ ହେଇଥିଲା ଗୋ ମାଇ। ତାପରେ କାଣା ହେଇଥିଲା ସଖା? ତାପରେ କାଣା ହେଲା? ସିଆଡ଼େ ବ୍ୟସ୍ତ ଅଛନ୍ତି। ବଏଲେ ତମର ପକ୍ଷରୁ ଆଠ ଜଣ, ଅଷ୍ଟ ସଖା। ହଁ, ଆର୍ ତମର ପକ୍ଷରୁ ସଖୀ ମାନେ ଆଠଟା। ମାନେ 16 ଜଣଙ୍କର ସମ୍ମିଳିତରେ ସେ ବିହା ସମ୍ପୂର୍ଣ୍ଣ ହେଇଥିଲା। ସଖା ଥିଲେ ଆର୍ ତମର ବାଟ ଖିସ। ହଇଛେ, ବିବାହ ସିନା 16 ଜଣ ତି ହେଲା, ହେଲେ କିଏ ଆସିକରି ବିବାହରେ ବେଦ ମନ୍ତ୍ର ପାଠ ପଢଲା? ବେଦ ମନ୍ତ୍ର କିଏ ପଢିଥିଲେ? ତମର ପଜାପାତି ଗଲ କିନି, ଶଲା ବିଧା କିଏ ମାରିଥିଲେ? ଇ ଭୋଜି କାଣା କରିଥିଲ? ପାଇସ୍ କଲ କିନି, ମଟନ କଲ କିନି, ଛତୁ କଲ କିନି, ପନିର କଲ କିନି? ଆରୁ କେତେ ଜଣ? ଆଗୋ ବଟୁ ମୂଲା ଭାର ନେଲା ଗୋ, କ୍ଷମା ଶଲା ବିଧା ମାଇଲା। ବଟୁ ମୂଲା ଭାର ନେଲା ଗୋ, କ୍ଷମା ଶଲା ବିଧା ମାଇଲା। ଆଗ ବୋଝି ଚାଲିଥିଲା ଦଧି ଘୃତ ତ। ଶୁଣ ଶୁଣ ପରାଣ ମିତ, ଇଟା ରାଧା କୃଷ୍ଣଙ୍କର ବିବାହ ଚରିତ ମାଇ। ଶୁଣ ଶୁଣ ପରାଣ। ମାଇ ଗୋ ମାଇ। ବାବୁ ଗୋ ବାବୁ। ବଟୁ ମୂଲା ଭାର ନେଇଥିଲେ, କ୍ଷମା ଶଲା ବିଧା ମାରିଥିଲେ। କ୍ଷମା ତମର ଶଲା ଥିଲେ? ହଁ, ଆର୍ ବେଦପତି ବ୍ରହ୍ମା ହୋମ ଯଜ୍ଞ କରିଥିଲେ ଗୋ ଧନ। ଆର୍ ଭୋଜି କାଣା କଲେ? ଭୋଜି ଦଧି ଘୃତ ମାନେ ଅମୃତ। ଆରେ ଇ ଯେନ୍ ଆମର ଆଜିକାଲି କଲି ଯୁଗରେ ଯଦି ବିବାହଟେ କର୍ମା ବୋଇଲେ ଅନେକ ପ୍ରକାର ଡିଜେ ସାଉଣ୍ଡ ଏନ୍ତା କେତେ ସାମଗ୍ରୀ ଆଣିକରି ଘୋଟା ମେର୍ହା ଦୁନିଆଟା ଲାଗ୍ସି। ଇ ବଜା କେନ୍ ପାର୍ଟି ନେଇଥିଲ? ମା ମେଲୋଡି ସେ ନେଇଥିଲ, ନବୀନ ମେଲୋଡି ସେ ନେଇଥିଲ, କେତେ ପ୍ରକାର ବଜା ସାଉଣ୍ଡ ଡିଜେ କେନ୍ ବଜା ଯାଇଥିଲା? ଆଗୋ ଚାରି ମେଘ ଖମ୍ବା ହେଲେ ତ ଗୋ ଋତାବତୀ ତାରା ଗଣ ତ। ଚାରି ମେଘ ଖମ୍ବା ହେଲେ ତ ଗୋ ଋତାବତୀ ତାରା ଗଣ ତ। ଆଗୋ ନାରଦଙ୍କ ବୀଣା ଶୁଭିଲା ସଜନୀ। ଆଗୋ ନାରଦଙ୍କ ବୀଣା ଶୁଭିଲା ସଜନୀ। ସେନେ ଭୁଜି ଚାଲିଥିଲା, ଭୁଜି ଚାଲିଥିଲା। ସେନେ ଭୁଜି ଚାଲିଥିଲା ଦଧି ଘୃତ ତ, ଶୁଣ ଶୁଣ ପରାଣ ମିତ। ମାଇ ଗୋ ମାଇ। ବାବୁ ଗୋ। ଆବର୍ତ୍ତକ, ସାବର୍ତ୍ତକ, ଦ୍ରୋଣ ଏବଂ ପୁଷ୍କର ମେଘ ଆସିକରି ଚାରିଟା ଖମ୍ବ ହେଲେ। ଚାରିଟା ମେଘ ତମର ବିବାହରେ ଆସିଥିଲେ? ହଁ, ଆଉ ସ୍ୱର୍ଗର ତରା ମାନେ ଆସିକରି କାଣା କଲେ? ରୁକାବତୀ ହେଇଥିଲେ। ଓହୋ, ସ୍ୱର୍ଗର ତାରା ମାନେ ବି ଲୁକାବତୀ ହେଇକରି ଆସିଥିଲେ। ତ ଏହିପରି ଭାବରେ ରାଧାକୃଷ୍ଣଙ୍କର ବିବାହ ସମ୍ପୂର୍ଣ୍ଣ ହେଇଥିଲା ଗୋ ମାଇ। ଇ ବଜାର କଥା ନାଇଁ କହିଲ ଯେ ଗୋ ପିଲା? ନାରଦଙ୍କର ବୀଣା ବାଜିଥିଲା ଗୋ, ତିନି ପୁରକୁ ଶୁଭୁଥିଲା। ସେଟା କେନ୍ତା ବାଜୁଥିଲା ସଖା? ଓ, ନାରଦଙ୍କର ବୀଣା ରାଧାକୃଷ୍ଣଙ୍କର ବିବାହରେ ଲାଗେ। ହଏ, ହଏ। ହେ ଶ୍ୟାମ ଘନ ନନ୍ଦ ସୁତ। ଶ୍ୟାମ ଘନ ନନ୍ଦ ସୁତ। କଥାଏ ପଚାରିବି ମୁଁ, କଥାଏ ପଚାରିବି ମୁଁ। କଥାଏ ପଚାରିବି ମୁଁ, କଥାଏ ପଚାରିବି ମୁଁ। କହିଦେବ ତ ଶ୍ୟାମ ଘନ ନନ୍ଦ ସୁତ, ଶ୍ୟାମ ଘନ ନନ୍ଦ ସୁତ। ହୋଇକି ବାପ ଧନ କଲା କାହ୍ନୁ। ହୋଇକି ରାଧା ମାଇ ଗୋ। ଯଦି କୃଷ୍ଣ ତୁମର ନାମ ଗୋ କହ ବଇଁଶୀ ଜନ୍ମ। ଯଦି କୃଷ୍ଣ ତୁମର ନାମ ଗୋ କହ ବଇଁଶୀ ଜନ୍ମ। କୁଞ୍ଜ ବିହାରୀ ମୁରାରୀ ଆହେ ପ୍ରଭୁ ଗୋପୀନାଥ ଗୋ ଶ୍ୟାମ ଘନ ନନ୍ଦ ସୁତ, ଶ୍ୟାମ ଘନ ନନ୍ଦ ସୁତ। सीता था जिसके लिए, जिसके लिए मरता था। बस। वो लड़की है जिसे मैं प्यार करता। बस। ବାବୁ ଗୋ। ମାଇ ଗୋ। ସତ୍ୟ ଯୁଗରେ ଶଙ୍ଖ ଚକ୍ର ଗଦା ପଦ୍ମ ଚତୁର୍ଦ୍ଧା ମୂରତି ଧାରଣ କରିଥିଲେ। ହଁ, ହଁ। ତ୍ରେତୟା ଯୁଗରେ ମର୍ଯ୍ୟାଦା ପୁରୁଷ ପ୍ରଭୁ ରାମଚନ୍ଦ୍ର ଧନୁର୍ଦ୍ଧାରୀ। ହଏ ଗୋ। ହେଲେ ଦ୍ୱାପର ଯୁଗରେ ଯେନ୍ କୃଷ୍ଣ ଅବତାର ତମେ ବଂଶୀ ଧରିଛ, ହେ ବଂଶୀ କିଏ ତିଆରି କରିଥିଲେ? ତାକୁ ତମକୁ କିଏ ଦେଇଥିଲେ? ହେ ବଂଶୀରେ କେତେଟା ନାଁ କାଣା ଥିଲା? କେତେଟା କଣା ହେଲା? କେଁ କାଜେ ହେଲା? ଯଦି ହେଲା ତ ହେଲା, କେଁ କାଜେ ହେଲା? କେତେଟା କଣା ହେଲା? ଘିଛେ ବେଲେ କେନ୍ କେନ୍ ସ୍ୱର ଅଛେ? ଦେବାଦେବୀ କେନ୍ କେନ୍ ପୂଜା କରୁଛନ୍, ଇ ବଂଶୀର ନାଁ କେନା, କେତେ ଲମ୍ବା, କେତେ ଚଉଡ଼ା, ଦୈର୍ଘ୍ୟ ପ୍ରସ୍ଥ କେତେ, ସବୁ ବୁଝେଇ କରି କହ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ବଂଶୀ ଜନ୍ମ ଅର୍ଥ ଦେବି ବୁଝାଇ। ଆଗୋ ସତ୍ୟ ଯୁଗେ ସତ ନୃପବର, ଯଜ୍ଞ ଆରମ୍ଭିଲେ ନିଜ ମନର। ଅନେକ ଋଷିକୁ ନିମନ୍ତ୍ରଣ କଲେ, ଶେଷରେ ବେଦପତି ବ୍ରହ୍ମା ନିଜେ ଆସିଲେ। ତହିଁ ଚାରି ମେଘ ଲଗାଇ ଘୃତ, କିଛି ଦିନରେ ମାଇଗୋ ଯଜ୍ଞ ସମାପ୍ତ। ସଜନୀ ଗୋ, ସଜନୀ ଗୋ, ସଜନୀ ଗୋ, ସଜନୀ। ଯଜ୍ଞ କୁଣ୍ଡ ବେଣୁ ବୃକ୍ଷ ଜାତ। ସତ୍ୟ ଯୁଗରେ ରାଜା ଗୁଟେ ପୁତ୍ରେଷ୍ଟି ଯଜ୍ଞ କରିଥିଲେ। ପୁତ୍ରେଷ୍ଟି ଯଜ୍ଞ? ହଁ, ହଁ। ତ କାଣା ହେଇଥିଲା? ତ ଯଜ୍ଞ କରବାର ପୂର୍ବରୁ ଅନେକ ଗୁଡେ ଋଷିମାନଙ୍କୁ ନିମନ୍ତ୍ରଣ ପତ୍ର ଦେଇଥିଲେ। ତ ସବୁ ଋଷିମାନେ ଉପସ୍ଥିତ ହେଲା ପରେ ବେଦପତି ବ୍ରହ୍ମା ସ୍ୱୟଂ ନିଜେ ଆସିଲେ, ଯଜ୍ଞକୁ ଆରମ୍ଭ କରିଥିଲେ। ହଁ, ହଁ। ଯଜ୍ଞ ଆରମ୍ଭ କରିବା ଶେଷରେ ଯଜ୍ଞ କୁଣ୍ଡରୁ ବେଣୁ ବୃକ୍ଷଟି ଜନ୍ମ ହେଲା। ବେଣୁ ବୃକ୍ଷ ମାନେ ବାଉଁଶ ଗଛ। ଜନ୍ମ ହେଲା। ଆଗ ସେହି ବାଉଁଶକୁ ବେଦପତି ବ୍ରହ୍ମା କାଟି ଆଣିଲେ, ପଞ୍ଚଗୋଟି ଧନୁ ତିଆର କଲେ। ପ୍ରଥମରେ କାଟି ଆଣିକରି ପାଞ୍ଚଟା ଧନୁ ନିର୍ମାଣ କଲେ। ପାଞ୍ଚଟା ଧନୁ ନାଁ ମାନେ ଶୁଣ। ପିନାକ, ବୈଷ୍ଣବ, ଐନ୍ଦ୍ରାବଳୀ, କୋଦଣ୍ଡ, ଗାଣ୍ଡୀବ ଏପରି ପାଞ୍ଚ। ମାଇଗୋ ତହିଁ ଜନ୍ମିଲା ଚାରି ବୀଣା ଯାକ। ବଗେକ ରହିଲା ଅତି ସୁଚନ୍ତ, ଏ ତାକୁ ବଂଶୀ ନିର୍ଦ୍ଧାର କଲେ। ରଖି ସପ୍ତ ସ୍ୱର ଆଗ ରାମାବର। ସେ ସ୍ୱରମାନଙ୍କର ନାଁ କାଣା? ସାରେ ଗାମା ପାଦା ନି ଲୋ ସଜନୀ, ବୁଝୁଥା ପୁରାଣ ଗୀତି ଗୋ। ସାତଟା ଫଡ଼ରେ ସାତଟା ସ୍ୱର ବାହାରିଲା। ସା, ରେ, ଗା, ମା, ପା, ଧା ଏବଂ ନି। ସେ ସାତଟା ସ୍ୱର ସିନା ବାହାରିଲା, ଏ କଣା ନି ଥିଲେ ତ ସ୍ୱର ବାହାରେ ନାଇଁ। ଆଚ୍ଛା, ଏ ରନ୍ଧ୍ରମନ୍ତି କେନ୍ ଦେବାଦେବୀଙ୍କର ବାସସ୍ଥାନ ହେଲା ଯେ? ଆଚ୍ଛା, ଇଥିନେ ସାତଟା ସ୍ୱର ଲାଗି ସାତଟା କଣା କରିଦେଲ। ସାତଟା କଣା ଅଛି। ଯଦି ଆଠଟା ସ୍ୱର ହେଇଥିଲା, ଆଠଟା କଣା ବି ହେଇଥିତା। ହଁ। ହଏ, ହଏ। ଯେ ଇଟା ସ୍ୱର ମାନେ ଅଛେ କି ଇଥି ଦେବୀ ଦେବତା ବି ଅଛନ୍? ଦେବୀ ଦେବତା ବି ଅଛନ୍ ସଖା। କେନ୍ କେନ୍? ଯେ କେନ୍ କଣା ଥି କେନ୍ ଦେବତା ଅଛେ? ଆମର ମଚା ତଲନ ବି ଅଛେ କେ? ନାଇଁ, ନାଇଁ। ଏଟା ଶ୍ୟାମ ଘନ ନୁହେଁ। କହ ତ। ଆଗ ପ୍ରଥମ ରନ୍ଧ୍ରରେ ବସଇ ରତି, ଦ୍ୱିତୀୟ ରନ୍ଧ୍ରେ ବସେ ସରସ୍ୱତୀ, ଆହା। ତୃତୀୟ ବସନ୍ତି ଉମା, ମାଇ ଗୋ ଚତୁର୍ଥେ ବସନ୍ତି ଗୋ ମାଇ ବିଷ୍ଣୁଙ୍କର ବାମା। ଆଗ ପଞ୍ଚମରେ ଜଗଦ୍ଧାତ୍ରୀ, ଧାତ୍ରୀ। ଷଷ୍ଠେ ବସି ଶଚୀ ଗୋ ମାଇ ଶୁଣ କାନ ପାତି। ଆଚ୍ଛା, ଆଚ୍ଛା। ଗୋ ମୋର କଜଳ ପାତି। ଛଅଟା ଫଡ଼ରେ ଛଅଟା ମନମୁହା ନାରୀ ମାନେ ବସନ୍ତି। ଖାଲି ଲେଡିଜ ମାନେ ବସଲେ ନା? ଲେଡିଜ ମାନେ ବସଲେ ସଖା। ଇହେତିନେ ପୁରୁଷ ପିଲାଟେ ଆଇଲା ଯେ। ଆସଲା, ଆସଲା, ଆସଲା। କେ ଯାଉଛ ପାର୍ଟନର? ତମର ଆଧାର କାର୍ଡ ଆନବ, ଭ୍ୟାକସିନ ଦିଆ ହବା। କେବଳ ଲାଷ୍ଟ ଫଡ଼ରେ ଭଗବାନ ମାନେ, ମାନେ ଦେବତା ମାନଙ୍କର ଭିତରେ ପୁରୁଷ ପିଲା ଜଣେ ବସଲେ ବଂଶୀରେ। ଭାଗୁଛେ ନା। କିଏ, କିଏ ସେ ଦେବତା? କିଏ ବସି ଜାଣିଛ? ହଁ। ରତିଙ୍କର ପତି ହେଲେ କାମଦେବ। ଆଚ୍ଛା, ଆଚ୍ଛା। ମାନେ ମନମୋହନ ରାଣୀ ମାନେ ଛଅଟା ଫଡ଼ରେ ବସିଥିଲେ ବୋଲିକରି ତାହା ନାଁ ମନମୋହନ ରାଣୀ ମାନେ ମୋହନ ବଂଶୀ ହେଲା। ଓ, ମୋହିନୀ ମାନେ ବସିଥିଲେ ମୋହନ। ଆଗ ସପ୍ତମ ଫଡ଼ରେ ବସଇ କାମ, ମୋହନ ମୁରଲୀ ତେଣୁ ତା ନାମ। ଏଇ ସପ୍ତ ସ୍ୱରେ ମାଇଗୋ ଯାକୁ ଡାକିଦେଲେ ଥରେ। ଆଚ୍ଛା। ଏଇ ବଂଶୀରେ ରାଧା ବୋଲିକରି ନାଇଁ ଗୋ ମାଇ। ମା, ମତେ ହେନ୍ତା ନାଇଁ। ଯାହାଙ୍କୁ ଡାକିଦେଲେ ସେ ତାର ମନ ବାନ୍ଧିକରି ଆସି ନାଇଁ କେ ସଖା। ଏନ୍ତା ରେ କାମ କର। ଇ ବାଟେ ଆମର ଧଉଲା ବୋକା ଯେ ଛେ ଟିକେ ଡାକ ତ। ଆଗୋ ସପ୍ତମ ଫଡ଼ରେ ବସଇ କାମ, ମୋହନ ମୁରଲୀ ତେଣୁ ତା ନାମ। ଏଇ ସପ୍ତ ସ୍ୱରେ ଡାକିଦେଲେ ଥରେ। ଡାକି ଦେଖ, ଡାକି ଦେଖ ଥରେ। ବୋକା, ବୋକା, ବୋକା। ସପ୍ତମ ଫଡ଼ରେ ବସଇ କାମ, ମୋହନ ମୁରଲୀ ତେଣୁ ତା ନାମ। ଏଇ ସପ୍ତ ସ୍ୱରେ ଡାକିଦେଲେ। ଦେଖିଲ, ଆସିଲା କି ନି? ଦେଖିଲ? ହଉଛି, ହଉଛି। ତମର ବଂଶୀ ପାୱାର ଅଛି। ପାୱାର ଅଛି ଗୋ। ମାଇ ଗୋ, ଏଇ ସପ୍ତ ସ୍ୱରେ ଡାକିଦେଲେ ଥରେ। ମନ ତ ହୁଏ ଅଧୀର, ମନ ତ ବଧିର ରାଧା ମାଏ। ଟାଣେ ତାହାର ବ୍ୟବହାର, ଟାଣେ ମାଇ ତାର ବ୍ୟବହାର ରାଧା ମାଏ। ବାବୁ ଗୋ। ଇଟା କେନ୍ ପୁରାଣେ ଅଛେ ଜାନିଛ? କେନ୍ ପୁରାଣ ତି ଅଛି? ମାଇ ଗୋ, ଯଦି ତୁମ ମନେ ପରାତେ ନାହିଁ, ହଁ। ନୃସିଂହ ସାଗରକୁ ଦେଖିବ ଯାଇ। ଆହା। ଏ ଗୀତ ଜୟଦେବ କହି ରାଧା ମାଇ। ବଂଶୀ ଜନ୍ମ ଅର୍ଥ ଏହି। ବାବୁ ସଖା, ଭଞ୍ଜା ହେଲେ ବୋଲିକରି କିଛି ନି ଜାନଲେ ମୋର୍ ମାଇ। କାଏଁ ଯେ ତମେ ନିରାତ ବେଲେ ଆସବା ମାତ୍ରକେ ମତେ ଦୁଇ ଦୁଇଟା ପଚରାଲେନ। ରାଧାକୃଷ୍ଣର ବିବାହ ଚରିତ୍ର, ବଂଶୀ ଜନ୍ମ ପରେ। ମାଇ ଘରକେ ଦିଆକେ ବଲସନ୍ ଦିଆ। ମାଇ ଘରକେ ଗୁଟେ କଥା ପଚରାମା ସଖା। କିଏ ବାବୁ? ତୁମର ଭଞ୍ଜା ଆଇଛନ୍ ବଲବ ସଖା। ଏ ମା, ହେଟା ପରେ ତମର ଗଞ୍ଜା ଆଇଛନ୍ ଗୋ। କିଏ? ଗଞ୍ଜା, ଗଞ୍ଜା। ଗଞ୍ଜା ଆମର। ଭଞ୍ଜା ବଲବ ସଖା। ଭଞ୍ଜା ବଲବ। ଏ ମା, ତମର ଭଞ୍ଜା ପରେ ଗୋ। ହେ ଗୋ ପିଲା। ହଁ, ହଁ। ତୁମେ ଆମର ଭଞ୍ଜା? ମୁଇଁ ତୁମର ଭଞ୍ଜା ଗୋ। ଆଚ୍ଛା, କେନୁ ଆସିଛ ତୁମେ? ମୁଇଁ କେନୁ ଆସିଛେଁ? ମୁଇଁ ଆସିଛେଁ ଗୋ ଗୋପପୁରୁ। ଆରେ ମା, ମୁଇଁ ଆସିଛେଁ ଆମର ଘରୁ। ଗୋପପୁରେ ତ ଆମର ଅନେକ ଲୋକ ବାକ ଅଛନ୍, ତୁମେ କାହା ଘରୁ ଆସିଛ? ମୁଇଁ ମୋର୍ ମାମୁଁ ଘରକେ ଆଇଛେଁ ଗୋ। କେନ୍ଟା, କିଏ ତୁମର ମାମୁଁ? ମୋର୍ ମାମୁଁ ନା କହେଲେ ଚନ୍ଦ୍ରସେନା। ଆରେ ମୋର୍ ମାମୁଁ ନା କହେମି ବେଲେ 15 ଅନା ଗୋ। 14 ଦିନ ହେଲା ତମର ମାମୁଁ ଆଉ ଘରକେ ନି ଆସବାର ନ। ତୁମେ କାହାର ଲାଗି ଆସିଛ? କାହାର ଲାଗି? ହଁ। ମୋର୍ ମାଇ ଘରକେ ଆଇଛେଁ ଗୋ, ମୋର୍ ମାଇ ଲାଗି। ଆମର ଭଞ୍ଜା ବେଲେ ସେ ତୁମର ନାଁଟା କାଣା କହ ତ, ମନେ ନାଇଁ ପଡୁଛି। ମୋର୍ ନା? ହଁ। ମୋର୍ ନା କହେଲେ କୃଷ୍ଣଚନ୍ଦ୍ର। ଆରେ ମୋର୍ ନା ହିସାବ କରବ ବେଲେ 14-15 ଗୋ। ଇ ମା, କୃଷ୍ଣ ତ ସ୍ୱୟଂ ନାରାୟଣଙ୍କର ଅବତାର, ପରମ ବ୍ରହ୍ମ କୃଷ୍ଣଚନ୍ଦ୍ର। ଏ ମା, ନିଜେ ପରମ ବ୍ରହ୍ମ ତ ଆସିଛନ୍। ଏତେ ରାତି ଭଗବାନ ଆମ ଘରକୁ ଆସିବେ? ଏ ମା, ତମର ଭାଗ୍ୟ ଆର୍ ତୋର ନନୀର ଗୋ, ଲଲାଟ ଆର୍ ମୋର୍ ଯେ କର୍ମ ବୋଲିକରି ଭଗବାନ ଆଜ ରାତି ତମ ଘରକେ। ଆଗୋ କାହୁଁ ଆସିବେ ମୋ ଇ ଦୁଃଖ ନାଶିବେ ଗୋ, ସେ ତ କଲା କାହ୍ନୁ ବନମାଳୀ। ମାଳୀ। ଆରେ ତ୍ରେତୟା ଯୁଗରୁ ଭେଟ ମୋର ନାଇଁ ଗୋ, ଯିବେ ନ ସେ ମତେ ଭୁଲି। ଇ ମା କାହୁଁ ଆସିବେ ମୋର ଦୁଃଖ ନାଶିବେ ଗୋ, କଲା କାହ୍ନୁ ବନମାଳୀ। ଆଗୋ କାହୁଁ ଆସିବେ ମୋର ଦୁଃଖ ନାଶିବେ ଗୋ, କଲା କାହ୍ନୁ ବନମାଳୀ। ଏ ମା ତ୍ରେତୟା ଯୁଗରୁ ଭେଟ ମୋର ନାଇଁ ଗୋ, ଯିବେ ନ ସେ ମତେ ଭୁଲି। ଆର୍ ତ୍ରେତୟା ଯୁଗରୁ ଭେଟ ମୋର ନାଇଁ ଗୋ, ଯିବେ ନ ସେ ମତେ ଭୁଲି। ତ୍ରେତୟା ଯୁଗରେ ତମେ ମତେ ଅଗ୍ନି ପରୀକ୍ଷା କଲ ବୋଲିକରି ମୁଇଁ ମୋର୍ ଦେହ ତ୍ୟାଗ କଲି। ଯେତେବେଲେ ମୁଇଁ ବସୁମତୀ ଧରିତ୍ରୀ ମାତା ମତେ ବୋହି କରି ନେଇ ଯାଉଛନ୍, ସେଇ ସମୟରେ ରାମଚନ୍ଦ୍ରକେ କଥା ଦେଇଥିଲି ମୁଇଁ ଯେ ଇ ଜନ୍ମରେ ଆଉ ତମର ମୋର୍ ଭେଟ ସାକ୍ଷାତ ନାଇଁ ନ ପ୍ରଭୁ, ଆର ଜନ୍ମରେ ଦେଖା ହେବା। ଯଦି ଭେଟମୁ ବେଲେ ୱେଟିଂ ନାଇଁ। ରହ। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ଧୀବର ଧୋଇଲା ପାଦ। ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ଏ ମା, ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ଆଗୋ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ହଇ କି ବାପ ଧନ ଗୋ, ମୋର କଲା କାହ୍ନୁ। ହଇ କି ରାଧା ମାଇ ଗୋ, ରାଧା ମାଇ। ଏ ନନୀ, ଏ ଯେ ତମକୁ କୃଷ୍ଣ ଲେଖେ ଲାଗୁଛନ୍। କେନ୍ତା ଗୋ? ଇ ପିଲା ମୁଇଁ କୃଷ୍ଣ ବୋଲୁଛେଁ। ଇ ପିଲାକେ ଦେଖିଲେ ତ ମକେ ମାଙ୍ଗି ଖିଆ କେଶର ଲାଗ୍ସି। କେବେ ଦେଖିଥିଲ ଭାଇ? ତମକେ କୁଷ୍ଠ ବାରି ନାଇଁ ଦିଶବା? ନାଇଁ, ମତେ ତ ନାଇଁ ଲାଗେ। ଚାଲ, ଅନ୍ଧାର କେ ଚାଲ ବାବୁ। ଅନ୍ଧାରେ, ଅନ୍ଧାରେ ଦିଶବା। ଅନ୍ଧାରେ ତ ଦିଶବା, ଆର କେ ଉଚା ନାଇଁ ଦିଶବା। ର, ଅସ୍ତ୍ର ଆନୁଛେ। ଏ ମୁଣ୍ଡରେ ମଞ୍ଜୁର ଚୁଲା ଦିଶୁଛେ ଗୋ? ହଁ, ହଁ। ଦୁଶୁଛେ, ଦୁଶୁଛେ। ମଞ୍ଜୁର ଚୁଲ। ହଁ, ମୟୂର ଚୁଲ। ମୟୂର ଚୁଲ। ଓ, ହେଟା ତ ମୁଇଁ ମଞ୍ଜୁର ବୋଲସି କିନି। ଇ କପାଲରେ ଝକ ଝକ ମୁକୁଟ ଦିଶୁଛେ। ହଁ। ଇ କାନରେ ବମା ବମା କୁଣ୍ଡଲ ଦିଶୁଛେ। ହଁ, ହେଟା ବି ଦିଶୁଛେ। ଶଙ୍ଖ ଦେଖା ବାବୁ। ହେନ୍ତି ନ ଉପର କର। ଇଟା ଦିଶବା କେ? ଶଙ୍ଖ ସାରବ କେଁ? ନାଇଁ, ନାଇଁ ସାରୁ ଗୋ, ଲୋକ୍ ହେଲେ ତ ଶଙ୍ଖ ସାରବୁ। ବେଲେ ଇ ଗଲା ପଟି ଦିଶୁଛେ? ଏଟା ମାନେ କୁକୁର ପଟି ବାଗି ଦିଶୁଛେ। କୁକୁର ପଟି ନି। ଇ ଘୁଗୁଲା ଦିଶୁଛେ? ସବୁ ଦିଶୁଛେ ତ, ତ କାଣା ହେଲା? ବୋଇଲେ କୃଷ୍ଣ ବାରି ନି ଦିଶବା, କେନ୍ତା ସେ ଦିଶୁଛେ? ଇରେ ତମକୁ କୃଷ୍ଣ ଲେଖେ ଲାଗୁଛନ୍? କୃଷ୍ଣ ହଉଛନ୍ ସ୍ୱୟଂ ସାକ୍ଷାତ ପରମ ବ୍ରହ୍ମ ଗୋଳକ ବିହାରୀ ବିଷ୍ଣୁଙ୍କର ଅବତାର। ଯଦି ପ୍ରକୃତି ତମେ ଯଦି କୃଷ୍ଣଚନ୍ଦ୍ର କହୁଛ, ବୋଇଲେ ଆଜି ମୁଇଁ ତମକୁ ପରୀକ୍ଷାଟି କରମି। ଚେକ୍ କର୍ମା। ନାଇଁ ଗୋ ପିଲା, ଯ, ପଚରି କରି ଆସବ, କହି ପାରବେ କି ନାଇଁ, ଯ। ହଁ। ମନେ ଅଛି କେ? ବାବୁ ଗୋ। ହଁ, ହଁ। ତମେ ପ୍ରକୃତ କୃଷ୍ଣଚନ୍ଦ୍ର ବେଲେ, ମୋର ବହୁତ ଆମକେ କରବେ ଗୋ। କାଣା କରବେ ଗୋ? ଏ ମା, ପିଲାକେ ଅପରେସନ କଲେ ମକେ ଡିପ୍ରେସନ କରବ। ପ୍ରଶ୍ନ କରବେ, କହି ପାରବ? ପ୍ରଶ୍ନ କରବି? ହଁ, ହଁ। କମ ସେ କମ ଭଞ୍ଜା ଆଇଲେ ବୋଲି ମୋର ମାଇ ଘରକେ ନେବାର କଥା। ହଏ। ମତେ କାଣା ପଚରାବେ ଗୋ? ଏ ତମର ମା, ତମର ବୋହୁ ମାନେ ଯେ ତମେ ତ ଘରକେ ନେ ତ, ଛନେ ଅଧେ ବସା ତ, ଖୁଆ ତ, ପିଆ ତ, କମ ସେ କମ। ଏ ସକାଳ ସକାଳ ଗଲାଟା ପିଲା ଗୋଟେ ଗୋଟେ କରି ପଚରା ହୋ। ଆମେ ତ ହାର୍ଡ ବାରି ହେଇଯାଇଛନ୍ ଗୋ। ହଏ ଗୋ ସ୍ୱରୂପିଲା ଶ୍ୟାମ ଘନ, ଆଗ ତୋର ଠାନେ ନାଇଁ ନ ମନ। ଇ ଗାଁର ଲୋକେ ଜାନଲେ ମତେ, ଏ ପିଲା କେତେ କରବେ ହିନିମାନ। ତୁମର ଲାଗି ଆମର ଗାଁର ଲୋକ କେତେ କଥା ମତେ କହେସନ୍ ଜାଣିଛ ଗୋ ପିଲା। ଲୋକେ ଦେଖବ ବେଲେ ଆରୁ ଭୋଗ କରି ପାରବ ତାଲକେ। ହଏ ଗୋ ସ୍ୱରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ହଏ ଗୋ ସ୍ୱରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ଏ ହେ ସ୍ୱରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ଆର୍ ଗାଁ ଲୋକ୍ ଜାନଲେ ମତେ କେତେ କରବେ ହିନିମାନ। ଆର୍ ଗାଁ ଲୋକ୍ ଜାନଲେ ମତେ କେତେ କରବେ ହିନିମାନ। ହଏ ଗୋ ସ୍ୱରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ସ୍ୱରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ବୈକ କୃଷ୍ଣଚନ୍ଦ୍ର ବୋଲି କହି ଆମକୁ ତୁମେ ଡାକୁଅଛ। ଆଗୋ ରାଧା କୃଷ୍ଣ ବାଲ୍ୟ ବିବାହ କାହିଁ ଯେ ନାଇଁ କହୁଛ। ରାଧା କୃଷ୍ଣ ଜୀବ ଏବଂ ପରମ ହେଲେ ବୋଲି କରି ତାଙ୍କର ବିବାହ ନାଇଁ ହେଲା। ହଁ। ରାଧା ଯେନ୍ଟା କି କୃଷ୍ଣ ସେଇଟା। ସେଟା। କିନ୍ତୁ ବାଲ୍ୟ କାଳରେ ରାଧା କୃଷ୍ଣଙ୍କୁ ବ୍ରହ୍ମଦେବ ବିବାହ କରିଥିଲେ। ହଁ। ଯଦି ସେ ପିଲା ଯଦି ଆଇବେ ତ ସବୁ କଥା ଆଜି ପଚରାମି ବିବାହରେ। ହଏ ଗୋ କୃଷ୍ଣଚନ୍ଦ୍ର ବୋଲି କରି ଆଙ୍କୁ ତୁମେ ଡାକୁଅଛ। ରାଧା କୃଷ୍ଣ ବାଲ୍ୟ ବିବାହ କାହିଁ ଯେ ନାଇଁ କହୁଛ। କହ ଜଲଦି ରଙ୍ଗ ହଳଦୀ ଜନ ଯିବ ଟାଣ ପଣ। ଆଗୋ, ଜଲଦି ରଙ୍ଗ ହଳଦୀ ଜନ ଯିବ ଟାଣ ପଣ। ହଏ ଗୋ ସୁରପିଲା ଶ୍ୟାମ ଘନ ତୋଠାରେ ନାଇଁ ନ ମନ। ଏ ହେ ସୁରପିଲା ଶ୍ୟାମ ଘନ ତୋଠାରେ ନାଇଁ ନ ମନ।